သာလီစွာပါ။ DMG အပတ်စဉ် သတင်းရုပ်သံထုတ်လွှင့်မှု အစီအစဉ်ကနေ ကြိုဆိုပါရေ။ ရခိုင်ပြည်တွင်းမှာ ဖြစ်ပျက်နေရ ဖြစ်ပျက်တိနန့် တိုင်းရင်းသားလူမျိုးစုရဲ့ အသံကို DMG သတင်းဌာနက ရခိုင်ဘာသာနန့် ထင်ဟပ်တင်ဆက်ပီးထားစွာ ဖြစ်ပါရေ။ အေတပတ် တင်ဆက်ပီးလတ်ဖို့ သတင်းတိကတော့ AA မျိုသိမ်းတိုက်ပွဲတိ အကန့်အသတ်တိ ဟိုင်လာနေပါရေ။ ရခိုင်လယ်သမားတိ မျိုးစပါးစိုက်ပျိုးဖို့ တွန့်ဆုတ်နေခဲ့ပါရေ။ စစ်ဘေးရှောင်ဘဝနန့် လေကြောင်းပစ်ရှောင်ရရေ ထပ်တိုးအပူသီတိ အကြောင်းကိုလည်း တင်ဆက်ပီးလတ်ဖို့ ဖြစ်ပါရေ။ AA မျိုသိမ်းတိုက်ပွဲတိမှာ အကန့်အသတ်တိ ဟိုင်လာနေပါရေ။ 2023 ခုနှစ် နိုဝင်ဘာလက စတင်ခဲ့ရေ အာရက္ခတပ်တော် AA မျိုသိမ်းပြည်သိမ်းတိုက်ပွဲတိရေ ကနေ့အချိန်ထိ ပြင်းထန်နေတုန်း ဖြစ်ပါရေ။ လက်ရှိမှာ မျိုနယ် 15 ခုအထိ အာရက္ခတပ်တော်က သိမ်းပိုက်ထိန်းချုပ်ထားပနာ ရခိုင်မှာ စစ်တွေ၊ ကျောက်ဖြူ၊ မာန်အောင် သုံးမျိုသာ ကျန်ပါရာ။ ယကလေ့သော အခုအချိန်ထိ မပြီးပြတ်သေးရေ မျိုသိမ်းတိုက်ပွဲတိကို အကန့်အသတ်နန့်သာ ဆင်နွှဲနေရရေလို့ မေလ 22 ရက်နေ့မှာ အာရက္ခတပ်တော်က ထုတ်ပြောလာပါရေ။ ယင်းတော့နန့် အာရက္ခတပ်တော်စွာ လက်ရှိ ကျောက်ဖြူနန့် စစ်တွေမျိုနယ်တိမှာ စီမံကိန်းတိအပါအဝင် ပြည်သူလူထုအတွက်ပါ စဉ်းစားနေရစွာကြောင့် အကန့်အသတ်တိ ဟိုင်နေစွာ ဖြစ်တယ်လို့ နိုင်ငံရေးလေ့လာသုံးသပ်သူတိက ရှုမြင်ခဲ့ပါရေ။ အာရက္ခတပ်တော်အနေနဲ့တော့ နိုင်ငံခြားပိုင် အရင်းအမြစ်တိကို သူ့အနေနဲ့ ကာကွယ်ဖို့ နောက်ထပ် အရင်းအမြစ်တိကိုလည်း ဖိတ်ခေါ်ထားတယ်။ ယင်းကြောင့် ဒါက သူ့အနေနဲ့ အားလုံးကို ရပ်ပိုင် လွန်လွန်ကျွံကျွံ မဖြစ်လာအောင် ထိန်းသိမ်းဖို့ အပိုင်းတော့ ဟိုင်လို့ မြင်ပါတယ်။ ဒါဖြစ်ဖြစ် ဒီအကန့်အသတ်ဆိုတာ ပြည်သူတိကို သက်ညှာတယ်။ နောက်ဆုံးတိုက်ပွဲမှာ ပြည်သူတိကို သို့မဟုတ် ပြည်သူအိုးအိမ်တိကို ပျက်စီးဆုံးရှုံးသေကြေလာဖို့ အတိုင်းထက်အလွန် မဖြစ်လာအောင်လေ သူ့အနေနဲ့ အကန့်အသတ်တစ်ခုလေး ဟိုင်ပါတယ်။ ကျောက်ဖြူမျိုနယ်မှာ တရုတ်ပိုင်ရေ ကျောက်ဖြူအထူးစီးပွားရေးဇုန် SEZ နန့် ရေနံနန့် သဘာဝဓာတ်ငွေ့ စီမံကိန်းတိ ဟိုင်ပနာ စစ်တွေမှာလေ့သော အိန္ဒိယနိုင်ငံ၏ ကုလားတန်မြစ်ကြောင်း ဘက်စုံသယ်ယူပို့ဆောင်ရေး စီမံကိန်းတိ ဟိုင်နေစွာ ဖြစ်ပါရေ။ ယင်းချင့်တိအပြင် အာရက္ခတပ်တော်စွာ ရခိုင်ဒေသက လက်ကျန်မျိုသိမ်းတိုက်ပွဲအပါအဝင် မဟာမိတ်ဒေသတိမှာလေ့သော ပူးပေါင်းနေရရေအတွက်ကြောင့်နန့် စစ်ရေးအကန့်အသတ်တိ ဟိုင်နေစွာ ဖြစ်တယ်လို့ စစ်ရေးနိုင်ငံရေး အကဲခတ်သူတိက သုံးသပ်ခဲ့ပါရေ။ ရခိုင်တပ်တော်က အခြားပြည်နယ်တွေမှာလည်း ပါဝင်တိုက်ခိုက်နေရတာတွေ ရှိပါတယ်။ ဥပမာ ကျွန်တော်တို့ ချင်းပြည်နယ်မှာဆိုရင် ချင်းညီနောင်တပ်ဖွဲ့ကို ကျွန်တော်တို့ ပူးပေါင်းပါဝင်တိုက်ခိုက်ပေးနေရတဲ့ အနေအထားရှိတယ်။ အလားတူ တခြားဘက်က အခု ကျွန်တော်တို့ KIA ဒေသ ကချင်ပြည်နယ် စစ်ဆင်ရေးမှာလည်း ပါဝင်နေရတယ်။ ဒါလည်း ကန့်သတ်တစ်ခုပါ။ အဲ့တော့ ပြောချင်တာကတော့ သူ့အနေနဲ့ တပြည်လုံးဆိုင်ရာ မဟာဗျူဟာလုပ်ငန်းစဉ်တွေကို သူ့အနေနဲ့ ချမှတ်အကောင်အထည်ဖော်နေတာနဲ့ တစ်ချိန်တည်းမှာ ပြည်နယ်တစ်ခုချင်းအရ စစ်ကောင်စီကင်းစင်ရေးလုပ်ငန်းတွေလည်း လုပ်ဆောင်နေရတဲ့ အနေအထားရှိတဲ့အောက်မှာ သူ့အတွက် အကန့်အသတ်များစွာ ရှိနေတယ်လို့ ကျွန်တော်တို့ နားလည်ပါတယ်။ လက်ရှိမှာ အာရက္ခတပ်တော်စွာ မကွေး၊ ပဲခူး၊ ဧရာဝတီတိုင်းနန့် ကချင်၊ ရှမ်းမြောက်၊ ချင်း စရေဒေသတိမှာ မဟာမိတ်တိနန့် ပူးပေါင်းစစ်ဆင်ရေးတိ ဟိုင်နေပြီးကေ ရခိုင်က စစ်တွေနန့် ကျောက်ဖြူရို့ကိုလေ့သော မျိုသိမ်းတိုက်ပွဲ ဖော်ဆောင်နေစွာ ဖြစ်ပါရေ။ ရခိုင်လယ်သမားတိ မျိုးစပါးစိုက်ပျိုးဖို့ တွန့်ဆုတ်နေခဲ့ပါရေ။ စိုက်ပျိုးရာသီ နှစ်နှစ်ဆက်တိုက် အရှုံးနန့် ရင်ဆိုင်နေခဲ့ရရေ ရခိုင်က လယ်သမားတိမှာ အခုနှစ် မိုးရာသီ စပါးစိုက်ပျိုးဖို့အတွက်ကိုပင် တွန့်ဆုတ်နေခဲ့ရရေလို့ လယ်သမားတိက ပြောပါရေ။ ပြီးခဲ့ရေ စိုက်ပျိုးရာသီက စပါးအထွက်နှုန်း လျော့ကျစွာ၊ စပါးဈေးကွက် မဟိုင်စွာ၊ သွင်းအားစုစရိတ်တိ အဆမတန် မြင့်တက်ရေအတွက်ကြောင့် လယ်သမားတိမှာ အခုနှစ် စပါးစိုက်ပျိုးဖို့ အသင့်မဖြစ်သေးစွာလည်း ဖြစ်ပါရေ။ လက်ရှိ ရခိုင်မှာ စက်သုံးဆီ တပီပါကို 18 သိန်းဝန်းကျင် ပေါက်ဈေးဟိုင်နေပနာ ဓာတ်မြေဩဇာ တအိတ်ကိုလည်း ဖဲသာ 2 သိန်းကနေ 4 သိန်းကျော်အထိ ပေါက်ဈေးဟိုင်နေပါရာ။ စက်ပစ္စည်းတိမှာလည်း အရင်တိုက်ပွဲမဖြစ်ခင်ကထက် ဈေးနှုန်း သုံးဆထက်မနည်း မြင့်တက်နေပနာ ရှားပါးရေလို့ လယ်သမားတိက ပြောပါရေ။ အခုနှစ်ခါ လယ်တဧက စိုက်ပျိုးဖို့ စိုက်ပျိုးစရိတ်စွာ ဖဲသာ 14 သိန်းအထက်မှာ ဟိုင်နေရေအတွက်ကြောင့် အရှုံးနန့် ရင်ဆိုင်ရနိုင်ရေလို့ လယ်သမားတိက ခန့်မှန်းနေခဲ့ပါရေ။ သွင်းအားစုစရိတ် ကြီးမားစွာ ထုတ်ကုန်တန်ဖိုး ကျဆင်းနေရေအတွက်ကြောင့် လယ်သမားတိမှာ သူတို့လယ်မြေတိကို ထက်ဝက်လောက်အထိ လျော့ကျပြီးကေ စိုက်ပျိုးရဖို့ အခြေအနေနန့် ရင်ဆိုင်နေခဲ့ရပါရေ။ စစ်ပွဲအကျိုးဆက် လမ်းခရီးပိတ်ဆို့ခံရမှုတိကြောင့် လယ်သမားတိမှာ စီးပွားရေးအရ ကျဆင်းမှုတိကို ရင်ဆိုင်နေကြရပြီးကေ လယ်ယာလုပ်ငန်းကို ဆက်လုပ်ဖို့ ခက်ခဲလာရေအထိ ဖြစ်လာနေကြပါ။ ရခိုင်မှာ တိုက်ပွဲဖြစ်ခါရေအချိန်ကပင် ဆန်စပါးတိကို ပြည်မဖက်နန့် ပြည်ပဖက်တိကို တင်ပို့နိုင်စွာ မရှိခပါ။ အာရက္ခတပ်တော်က ဖွဲ့စည်းထားရေ ကုန်သည်ကြီးအသင်းကလည်း ရခိုင်ပြည်အတွင်းက ဆန်စပါးတိကို အပြည့်အဝ ဝယ်ယူနိုင်စွာမျိုး မရှိသေးပါ။ ယင်းအတွက်ကြောင့် လယ်ယာလုပ်ငန်းကို ဆက်လက်လုပ်ကိုင်နိုင်ဖို့အတွက် အာရက္ခပြည်သူ့တော်လှန်ရေးအစိုးရအနေနဲ့ စနစ်တကျ စီမံဆောင်ရွက်ပေးဖို့ လယ်သမားတိက လိုလားနေကြပါရေ။ ရခိုင်ပြည်မှာ လယ်စိုက်ပျိုးဧက 12 သိန်းကျော် ရှိပြီးကေ ပြီးခါရေ 2024 ခုနှစ် စိုက်ပျိုးရာသီက လယ်ဧက 10 သိန်းကျော်သာ စိုက်ပျိုးနိုင်ခါရေလို့ လယ်သမားအရေး စောင့်ကြည့်ရေလူတိ အချက်အလက်တိအရ သိရပါရေ။ ရခိုင်မှာ ငှက်ဖျားဖြစ်ပွားမှုနှုန်း မြင့်တက်နေပနာ သေဆုံးသူတိအထိ ရှိလာနေပါရေ။ ရခိုင်ပြည်အတွင်းက အာရက္ခတပ်တော် ထိန်းချုပ်ဒေသတိမှာ ငှက်ဖျားဖြစ်ပွားနှုန်းတိ မြင့်တက်နေပြီးကေ သေဆုံးသူတိ ရှိလာနေရေလို့ ဒေသခံတိပါးက သိရပါရေ။ ကျောက်တော်မြို့နယ် ကုလားတန်အထက်ပိုင်း တောင်းမကျေးရွာက အသက် 19 နှစ်အရွယ် 12 တန်းကျောင်းသားမရှင် တစ်ယောက်မှာ မေလ 24 ရက်က ငှက်ဖျားရောဂါကြောင့် သေဆုံးခါရေလို့ ဒေသခံတိက ပြောပါရေ။ ယင်းမမရှင်မှာ ဖျားစွာကနေ ရောဂါအခြေအနေ ဆိုးလာရေအတွက် မေလ 24 ရက်က ကျောက်တော်မြို့ကို ဆေးဝါးကုသဖို့ လာရောက်ခါကေလည်း ဆေးကုသနေစဉ်အတွင်းမှာ သေဆုံးခါရစွာ ဖြစ်ပါရေ။ တောင်းမကျေးရွာရေ ပြီးခါရေ စစ်ရေးကာလအတွင်း တိုက်ပွဲဧရိယာ ဖြစ်ပွားခါရေအတွက် မိုင်းနင်း စစ်ကျန်လက်နက် အန္တရာယ် အများအပြား ရှိပါရေ။ ယင်းကြောင့် နေအိမ်အနီးပတ်ဝန်းကျင်နန့် ရွာအနီး တောတောင်တိမှာ ခြုံတွေတိကို မရှင်းလင်းနိုင်စွာကြောင့် ခြင်ပေါက်ဖွားမှု များပြီးသားကေ ငှက်ဖျားဖြစ်ပွားရေလူမှာလည်း လစဉ်ရှိနေရေလို့ ဒေသခံတိပါးက သိရပါရေ။ ပြီးခါရေ 2024 ခုနှစ် မိုးဦးကာလအတွင်းကလည်း ကုလားတန်အထက်ပိုင်းမှာ ရှိရေ တောင်းမ၊ ပြိုင်တိုင်း၊ မုန်းသင်းပြင် စရေကျေးရွာတိမှာ ငှက်ဖျားကြောင့် သေဆုံးရေလူ လေးဦးထိ ရှိခါပါရေ။ ရခိုင်မှာ မိုးဦးကာလ ခြင်ပေါက်ဖွားစွာနန့်တတူ ငှက်ဖျားရောဂါ ဖြစ်ပွားမှုတိ မြင့်တက်လာပြီးကေ အခုအခါ သေဆုံးရေလူတိ ရှိလာနေစွာ ဖြစ်ပါရေ။ အာရက္ခတပ်တော် ထိန်းချုပ်မြို့နယ်တိမှာ 2025 ခုနှစ် ဇန်နဝါရီလကနေ ဧပြီလအတွင်း ငှက်ဖျားရောဂါ ဖြစ်ပွားရေလူ 424 ဦးထိ ရှိရေလို့ အာရက္ခပြည်သူ့ကျန်းမာရေးဌာနက ငှက်ဖျားရောဂါ တိုက်ဖျက်ရေးအဖွဲ့ တာဝန်ရှိသူတိပါးက သိရပါရေ။ ငှက်ဖျားအန္တရာယ်ရေ စိုးရိမ်စရာ ကောင်းလာနေစွာကြောင့် ပြည်သူတိအနေနဲ့ ငှက်ဖျားအန္တရာယ် သတိထားကြဖို့ အာရက္ခပြည်သူ့ကျန်းမာရေးဌာနက သတိပေးထားပါရေ။ မဒဲကျွန်းအနီး စစ်ကောင်စီရေတပ်က ပစ်ခတ်နေလို့ ဒေသခံတိ အသက်အန္တရာယ် ခြိမ်းခြောက်ခံနေရပါရေ။ ရခိုင်ပြည် ကျောက်ဖြူမြို့နယ် တရုတ်စီမံကိန်းတိ ရှိရေ မဒဲကျွန်းနန့် မီးကျောင်းရေသောက် ကျေးရွာအနီးမှာ လုံခြုံရေးယူထားရေ စစ်ကောင်စီတပ်ဖွဲ့ကနေပြီးကေ သေနတ်နန့် ပစ်ခတ်မှုတိကို ဒေသခံတိ နေ့စဉ်ခံနေရစွာကြောင့် စိုးရိမ်စရာ ဖြစ်လာနေပါရေ။ မဒဲကျွန်းကျေးရွာအပါအဝင် မော်ကရီ၊ ကြောင်တောင်၊ ဝါးတော၊ ကုလားပါတောင်၊ မီးကျောင်းရေသောက် စရေကျေးရွာသားတိမှာ လူမှုရေးကိစ္စတိအတွက် စလှေနန့် တစ်ရွာနန့်တစ်ရွာကို ဖြတ်လာရေအချိန်မှာ စစ်တပ်ဖွဲ့ကနေပြီးကေ သေနတ်နန့် ပစ်ခတ်စွာတိကို ကြုံနေကြရရေလို့ ပြောဆိုခဲ့ပါရေ။ မဒဲကျွန်းမှာ တရုတ်ပိုင် ရေနံနန့် သဘာဝဓာတ်ငွေ့ပိုက်လိုင်း၊ ရေနက်ဆိပ်ကမ်းနန့် ရေနံသိုလှောင်ရုံ စရေစီမံကိန်းတိ ရှိပြီးကေ ယင်းစီမံကိန်းတိကို စစ်ကောင်စီက လုံခြုံရေးအပြည့် ယူထားစွာလည်း ဖြစ်ပါရေ။ မဒဲကျွန်းအနီးမှာ သံဆိပ်မြစ်၊ မီးကျောင်းရေသောက်ချောင်း၊ ဝါးတောချောင်း စရေမြစ်ဝနန့် ချောင်းလတားတိ ရှိစွာကြောင့် ဒေသခံတိစွာ လာရေးလာရေးအတွက် စလှေတိကို အဓိက အသုံးပြုကြရပါရေ။ စစ်ကောင်စီ စစ်သင်္ဘောတိစွာ မြစ်ပြင်တစ်ခုလုံးကို အဝေးကနေပြီးကေ လှမ်းမြင်နိုင်ရေ မီးကျောင်းရေသောက်အနီးက မြစ်ဝမှာ ကျောက်ချပနာ ရပ်ထားစွာဖြစ်ပြီးကေ ဒေသခံတိ လာလာစွာကို စောင့်ကြည့်ပနာ စစ်သေနတ်တိနန့် ပစ်ခတ်စွာတိ ရှိနေစွာလည်း ဖြစ်ပါရေ။ ရေကြောင်းကို အဓိကအသုံးပြုနေကြရရေ ကျေးရွာသားတိစွာ လက်ရှိ စစ်သင်္ဘော ပစ်ခတ်တိုက်ခိုက်မှုတိကြောင့် နေ့စဉ်လူမှုဘဝအတွက် ရုန်းကန်လှုပ်ရှားရရေအချိန်မှာ အခက်အခဲတိ ဖြစ်နေကြရစွာပါ။ လက်ရှိ ကျောက်ဖြူမြို့နယ်မှာ အမှတ် 32 ရဲတပ်ရင်းနန့် မလှကျွန်းကျေးရွာအနီးမှာ စစ်ကောင်စီနန့် အာရက္ခတပ်တော်တို့ နှစ်ဖက်တိုက်ပွဲတိ ရှိနေပြီးကေ အာရက္ခတပ်တော်ဖက်က စစ်ကောင်စီ ကာကင်းစခန်းတချို့ကို သိမ်းပိုက်ထားပါရေ။ စစ်ဘေးရှောင်ဘဝနန့် လေကြောင်းဘေးရှောင် ဖြစ်နေကြရရေ ထန်းတောအပူသည်တိအကြောင်းကိုလည်း တင်ဆက်ပေးလိုက်ဖို့ ဖြစ်ပါရေ။ အဆောင်တစ်ခုထဲမှာ အရှည်တိကအစ သက်ကြီးရွယ်အိုအပါအဝင် လူတိ အစုလိုက်အပြုံလိုက်နန့် ဖိုက်တဲ့ပိုင် နေထိုင်နေကြတဲ့ ဒေမြင်ကွင်းကို ကျောက်တော်မြို့နယ်က ကျေးရွာတစ်ခုမှာ တွေ့နေရစွာပါ။ သူရို့တိရဲ့ ဇာတိစွာ စစ်တွေ၊ ပုဏ္ဏားကျွန်း၊ ပေါက်တော စတဲ့ နေရာတိက ဖြစ်ခဲ့ပြီးကေ စစ်ပွဲအကျိုးဆက် ကိုယ့်နေရာမှာ နေလို့မရတဲ့အတွက်ကြောင့် ကျောက်တော်မြို့ပေါ်က မဟာကံကြီးချောင်၊ မင်းရထားဘူတာ၊ နဘူးခံ စတဲ့ စစ်ဘေးရှောင်စခန်းအသီးသီးမှာ နေထိုင်နေကြစွာပါ။ ယကလည်း ပြီးခါတဲ့ မေလ 14 ရက်နန့် 15 ရက်နေ့တိမှာ သူရို့နေထိုင်တဲ့ ကျောက်တော်မြို့ကို စစ်ကောင်စီက လေကြောင်းဗုံးကြဲခတဲ့အတွက်ကြောင့် စစ်ရှောင်စခန်းတိကို စွန့်လွှတ်ပြီးကေ နောက်ထပ်တစ်ဖန် ယာယီစစ်ဘေးရှောင်စခန်း တစ်နေရာကို ရောက်ရှိနေကြစွာပါ။ မုန့်ပူတစ်လုံးနဲ့ပဲ ထမင်းမပါဘဲနဲ့ ထမင်းကြီးကျွေးချင်ခိုင်း။ ကြာလာဟာစ လာနတိဆိုစ အခုတိဆို စောကြီးထားလို့ အဘဝင်တိမှာ မခံရှိရော ခံစား ဒုရစတိ ပုံကတဲ့ ဖာ အောက်ရှိမှာ ထုံနမှာ ပုံ အင်းနမှာ ပုံ ရှော့ပုတ်တဲ့ အောက်မှာ ပုံ။ စစ်ဘေးရှောင်တိ အပါအဝင် မြို့ခံလူ ရှစ်ယောက် သေဆုံးပြီးကေ 14 ယောက်ထက်မနည်း ဒဏ်ရာရဟိန်းခရေ ကျောက်တော်မြို့ ဗုံးကြဲတိုက်ခိုက်မှု ဖြစ်စဉ်မှာ အသက်လု ထွက်ပြေးလာရရေ အကြောင်းကို ဒေါ်ဝိုင်းမရှည်က ပြောပြလာစောပါ။ ဒေါ်ဝိုင်းမရှည်စွာ အရင်က ကျောက်တော်မြို့ မဟာကန်ကြီးချောင်း စစ်ဘေးရှောင်စခန်းမှာ နေထိုင်ခရေသူပါ။ အမှန်ကတော့က ကျောက်တော်မြို့ပေါ်မှာ ဟိန်းရေ စစ်ဘေးရှောင်စခန်းတိမှာ စစ်တွေ၊ ပုဏ္ဏားကျွန်း၊ ပေါက်တော စရေ မြို့နယ်အသီးသီးကနေ လူဦးရေ ထောင်နဲ့ချီ ဟိန်းနေပါရေ။ ယကလည်း ဒီကနေ့မှာတော့က စစ်ဘေးရှောင်တိစွာ လေကြောင်းအန္တရာယ်ကို စိုးရိမ်လို့ ထွက်ပြေးတိမ်းရှောင်နေကြရစွာလည်း ဖြစ်ပါရေ။ သူတို့တိစွာ စစ်ဘေးရှောင်ဘဝကနေ လမ်းဟိန်းမှာ လေကြောင်းဘေးရှောင်ဖို့ ရွှေ့ပြောင်းစစ်ဘေးရှောင်ဘဝကို ရောက်ဟိန်းနေကြရ ဖြစ်ပါရေ။ နေရာအတိအကျ အသက်အာမခံချက် တစ်ခုလည်း မဟိန်းရေ ရွှေ့ပြောင်းဒုက္ခသည် စစ်ဘေးရှောင်တိစွာ စိတ်ပိုင်းဆိုင်ရာ ရုပ်ပိုင်းဆိုင်ရာ ဒဏ်ရာတိ ပြင်းထန်နေရေလို့ ရင်ဖွင့်ခဲ့ပါရေ။ နောက်ပြီးကေ လမ်းဟိန်းမှာ စားဝတ်နေရေး အခက်အခဲကို ဆိုးဆိုးဝါးဝါး ရင်ဆိုင်နေကြရရေလို့ ပြောပါရေ။ တိစီ အလှူခံနေစတိ ကေ အာတရှုတိစီ ပြောလိုက်ဖို့စီ ခမောနေမမဲစတိ ယဟောတိကို တွေ့ခရ မလို့ခရ ယဟောတိကို တွေ့လိမလို့လေ ဘဝကို စိတ်နာလိပဲ စစ်ဘေးရှောင်ဘဝကို ဇာခပြန်ဖို့လေ ဇာခလောဖို့လေ ဒီကိုက အင်းနေရာကို လာလို့ စိတ်ထဲ စိတ်တော့ တပီရှိတာဖို့ ပြန်နေ ခုမှ နောက်ထဲလာပြီး ဗုံးချ ဗုံးချစီက ဘာလေ ဇာဖိုင်ဖို့လေ ငို စစ်ဘေးရှောင်ဘဝလေ အပိုင်ကြီးနေလား ဘလား မတော် ငို ဇာနေတိလားဖို့လေ ကိုတိုက်ကို ပြေကိုတော့ လွင်ကို ဥတော့ကို ပြန်ရှောင်။ အရင်ကပါ စစ်ဘေးရှောင်ဆိုရေ စခန်းမှာ တရက်ဟာ တရက်စားဘဝနဲ့ အဆင်မပြေမှုတိ ပြည့်နှက်နေရေ သူတို့တိစွာ အခုတဖန် ရွှေ့ပြောင်းခံရရေ နေရာမှာလည်းတော့ ပိုဆိုးဝါးရေ ကျပ်တည်းမှုတိကို ကြုံတွေ့နေကြရရေအတွက်နဲ့ အကူအညီတိ လိုအပ်နေကြစွာလည်း ဖြစ်ပါရေ။ လမ်းဟိန်းမှာတော့က လူတိ ပြည့်သိပ်နေရေ အဆောင်ထဲမှာ ကျောတခန်းစာ နေရာရှိတိကို ရဟိန်းထားခဲ့ကလေး ထမင်းနပ်မှန်ရေးအတွက်ကတော့က အပူပင်တိ ကိုယ်စီ ဟိန်းနေကြရေလို့ ဆိုပါရေ။ ယင်းအပြင် ဇာနည်းဇာအချိန်ထိ ဒီအခက်အခဲတိကနေ လွတ်မြောက်ဖို့လဲဆိုရေ အတွေးတိကလည်း သူတို့တိအတွက် နေ့စဉ် မွန်းကျပ်နေကြရေလို့ ပြောဆိုခဲ့ပါရေ။ ဒီတစ်ပတ် ကျွန်တော် DMG သတင်းဌာနက တင်ဆက်တဲ့ ရုပ်သံအစီအစဉ်စွာ ဒီမှာပင် ပြီးဆုံးပါပြီ။ ကြည့်ရှုအားပေးခဲ့တဲ့ မိဘပြည်သူအပေါင်းတို့ကို ကျေးဇူးတင်ဟိန်းပါရေ။ နောက်ပတ်တိမှာလည်း စိတ်ဝင်စားဖို့ကောင်းတဲ့ သတင်းတွေနဲ့အတူ ဒီအစီအစဉ်မှာ ပြန်ပြီး ဆုံတွေ့ကြပါမယ်။